ຄືຫ້າ ຄັນບໍ່ຮ່ວມກັນກັບໂຕອື່ນກໍໄດ້ຢູ່ ໄດ້ຢູ່ ແນ່ໃຈໄດ້ບໍ່ໄດ້ ຢ່າມີບັນຫານຳຫຼັງໄດ້ ບໍ່ ມັນມີແຕ່ຂອງເຮົາຊິໃສ່ສະເພາະແຕ່ນ້ຳອຸ່ນເດ້. ອໍ ເມື່ອກີ້ນີ້ມັນໃສ່ນ້ຳອຸ່ນ ໃສ່ຜັກສຽບ ໃສ່ຫຍັງກໍມັນຊິເປື່ອຍນະ ໃສ່ຫຼາຍຢ່າງ. ໂດຍ ສະຫຼຸບເອົາບໍ່ 2.5 ກໍເອົາໂລດ ຈັກແມັດ 7 ແມັດບໍ່ ປ້າຍ ເຖິງ 7 ແມັດບໍ່ 12 ແມັດ 12 ແມັດ. ສະຫວັດດີຈ້າ ສະຫວັດດີພີ່ນ້ອງ ກຳລັງຕຽມທຳໄຟໃໝ່ໝົດ ປ່ຽນໃໝ່ໝົດເລີຍຈ້າ. ປ່ຽນໝົດທັງແຖບເລີຍ. ທຳຮື້ໃໝ່ເບິດເນາະເຈ້ເນາະ. ໂດຍ ເມື່ອຍ ຍັງວ່າເປັນຕົວຄ່າໃຊ້ຈ່າຍ ໂອ້ ມີແຕ່ແນວ ອັນນັ້ນແມ່ນເປັນຜູ້ສູ້ຊົນເລີຍແລ້ວ ເຮົາເຮັດໃຫ້ໄດ້ເຮັດໄດ້ມື້ນີ້ແລ້ວ ສາຍປ້ຳສາຍຕິດ ຄົນໜຶ່ງຄົນຕົວຄົນດຽວ ເຮົາກໍເບິ່ງບໍ່ເປັນ ເຮົາໃສ່ເຮົາເບິ່ງຈັ່ງໃດເນາະ ເຮົາຊິຮູ້ວ່າແນວໃດ. ຂໍໃຫ້ລອດເປັນລອບສຸດທ້າຍເດີ ສ້ອມໄຟຫຼາຍເທື່ອແລ້ວ. ຢ້ານແຕ່ທາງໃນຕົວເຂົາເດີນແລ້ວ ເຮົາບໍ່ຮູ້ ຕົວເຮົາເຮັດນີ້ຖືວ່າຮ້ອຍໂລດ. ໂດຍ ດຽວນີ້ຊິແຍກປ້ຳນ້ຳນີ້ ເນັ້ນຈຸດທີ່ມັນໃຊ້ໄຟແຮງໆ ປ້ຳນ້ຳມາຢູ່ພີ້ໂລດ ອັນໜຶ່ງ ປ້ຳນ້ຳອັນໜຶ່ງຢູ່ພີ້ ແລ້ວກໍ ແມ່ນສະວິດໄຟສະວິດມັນ ນ້ຳອຸ່ນອັນໜຶ່ງຢູ່ນີ້ນະ ແລ້ວກໍໂຊນນອກອັນໜຶ່ງ ແລ້ວກໍຂຽນໄວ້ພ້ອມເດີ ຂຽນພ້ອມ ຂຽນເປັນສະຫຼັກ ຈັກເປັນແບບວ່າ ຄັນປ້ຳນ້ຳຂຽນຕົວ ປ ຈັ່ງຊີ້ກໍໄດ້ ແບບມັນຈະງ່າຍເຈົ້າ ມັນຊອດຕົວໃດມັນກໍລັ່ນຕົວນັ້ນ ໂດຍ ທີ່ວ່າໃສ່ຫົວມັນບໍ່ລັ່ນເຫັນບໍ່ ໃສ່ຫົວກັບເກີດຕົວໃນ ໃສ່ຫົວກັບປ້ຳແລ້ວ ເອົາມາເຖິງ ເອົາມາຊີ້ມັນເບິ່ງ ເຮັດໃໝ່ເບິດເລີຍ ຕັ້ງແຕ່ເດີນສາຍໄຟເຂົ້າມາ ຕັ້ງແຕ່ພຸ້ນແຫຼະ ໝໍ້ແບງພຸ້ນແຫຼະ ໂອ້ຍ ເມື່ອຍ ຄ່າໃຊ້ຈ່າຍ ຄວາມວ່າຢາກໄດ້ຢາກມີ ພີ່ນ້ອງເອີຍ ມັນກໍຈຳເປັນ ຈົນຊິບໍ່ມີເງິນກິນເຂົ້າແລ້ວ ເຮັດໄດ້ຊະ ອັນນີ້ແຫຼະຄືຄວາມຮັບຜິດຊອບຂອງການເປັນຄອບຄົວ ເຮົາມີບ້ານມີຫຍັງ ຄືມັນ ເຮົາເປັນຄອບຄົວແຫຼະ ເພາະວ່າ ແຕ່ວ່າເຮົາກໍຢູ່ຄົນດຽວເນາະ ເຮັດ ຄ່າໃຊ້ຈ່າຍມັນກໍຊິສູງຂຶ້ນ ມັນມີຄ່ານັ້ນຄ່ານີ້ ຄ່ານ້ຳຄ່າໄຟ ຄ່ານີ້ແຫຼະ ສ້ອມແປງເປັນນັ້ນເປັນນີ້ ຫຼາຍຢ່າງພັນແນວ. ແຕ່ກໍຕ້ອງສູ້ເນາະພີ່ນ້ອງ ຍັງມີເງິນກິນເຂົ້າ ຢ່າງໜ້ອຍກໍຍັງມີບ້ານສຸກພໍນອນ ຂອງກິນກໍກິນແຖວເລາະໆເຮືອນນີ້ແຫຼະ. ບາງຄັ້ງບາງທີມັນແບບນັ້ນ ດຽວເປັນນັ້ນເປັນນີ້ ເປັນນັ້ນເປັນນີ້ ບາງທີມັນກໍທໍ້ເດ້ພີ່ນ້ອງ ມັນເມື່ອຍ ເພາະວ່າເຮົາກໍຄົນໂຕຄົນດຽວເນາະ ແຕ່ຍັງດີມີແມ່ຄອຍໃຫ້ກຳລັງໃຈ ມີແບບວ່າຄອຍຢູ່ເບື້ອງຫຼັງຢູ່ ແຕ່ມັນກໍຈັ່ງຊີ້ລະ ວ່າໄງ ລົດກໍຍັງບໍ່ທັນໄດ້ສ້ອມຊ້ຳ. ບາງທີກໍທໍ້ ທໍ້ ເພິ່ນກຳລັງສ້ອມໄຟຢູ່ຈ້າ ພີ່ນ້ອງຈ້າ ທີ່ເວົ້ານ້ອຍໆນີ້ຄືແບບເມື່ອຍເດ້ພີ່ນ້ອງ ມັນເມື່ອຍ ແບບມັນຈ່າຍແຕ່ເງິນກ້ອນ ແບບວ່າມັນເມື່ອຍ ມີກຳລັງໃຈອີ່ຫຍັງບາງທີ ເວົ້າຄ່ອຍຂໍໂທດຂໍອະໄພເດີພີ່ນ້ອງເດີ. ເມື່ອຍບາງທີ ໂອ້ຍ ນັ້ນລະ ເພິ່ນເຮັດໄຟແລ້ວພີ່ນ້ອງ ເບິ່ງກໍເບິ່ງບໍ່ເປັນດອກ ກໍເບິ່ງໄປເລື້ອຍໆແຫຼະ ອັນໃດດີບໍ່ດີ ເພິ່ນຖ້າ ເພິ່ນກໍຊິໄປເອົາເຂົ້າມາປ່ຽນສາຍເຂົ້າໃໝ່ໃຫ້ເປັນສາຍໃຫຍ່ ງ່າຍໄດ໋ ສອນລູກຊາຍເປັນຊ່າງໄຟບໍ່? ປ່ຽນໃໝ່ໝົດເລີຍຈ້າ. ເມື່ອຍເດ້ ເມື່ອຍຫາເງິນເດ້ ເມື່ອຍໃຈ. ອັນນີ້ສາຍເຂົ້າບໍ່? ຮະ? ອັນນີ້ສາຍເຂົ້າບໍ່ພຸ້ນບໍ່? ແມ່ນໆ ສາຍເບີ 35 ນີ້ ນີ້ເບີ. ສາຍເກົ່າເກັບໄວ້ໃຫ້ເດີ. ແມ່ນ ຂ້ອຍຊິຕໍ່ໄຟຮອບໜອງຢູ່ ຂ້ອຍຊິເອົາໄຟເຂົ້າອັນນີ້ ໄຟເລາະໃຫ້ປາ. ແບບວ່າເຮົາບໍ່ຄ່ອຍໄດ້ເກືອອາຫານມັນເດ້ ໃຫ້ມັນກິນແມງໄມ້ ແມງໄມ້ຫຼາຍໆ. ແມ່ ປາຂ້ອຍເຕັມໜອງເລີຍເດ້ ປາເປັນເທົ່າໃດພັນ. ກະໃສ່ເດ້ ຕອນຂຶ້ນ ຕອນເຂົ້າກໍຍັງວ່າຊິມາເດີນ ສຸດທ້າຍກໍບໍ່ໄດ້ມາເດີນ. ວ່າຊິໃຫ້ຖ້າມັນກະດົນເນາະ ເຮົາກໍຟ້າວເຮັດເຮືອນໃຫ້ມັນແລ້ວ. ເດີນ ເດີນແລ້ວ ເພິ່ນຫາຄົນມາເດີນກ່ອນ ບໍ່ ມັນກະເມື່ອຍຖ້ານີ້ແຫຼະ ຢ້ານໄດ້ຖ້າແຫຼະ ເພາະເຮົາຕ້ອງເຮັດຟ້າວເຮືອນຟ້າວແລ້ວ ເຂົາເຈົ້າວ່າເຂົາເຈົ້າເດີນໄປ ໃຫ້ເຂົາເຈົ້າເດີນ. ໃສ່ເຊິ່ງນີ້ໄດ້ດອກໄຟ ມັນຢູ່ເຊິ່ງນີ້ໄດ້. ໂດຍ ຢ່າເນາະ ເພາະມັນຢຽບຊີ້ນະ ໄວ້ ມັນຊິຕົກ. ລົດດຳຍາວເລີຍ. ຫາລົດດຳ ລົດດຳຍາວ ລົດຂາວຍາວກໍໄດ້ ເຂົາກໍຫັນແຫຼະ. ໂດຍ ສ່ຳນັ້ນແຫຼະ. ໃສ່ເຫຼັກ. ໄຟເປັນຍັງທຳມະດາເດີ ລົດເປັນນີ້ຈຸກ. ຢ່າມັນໄຫຼກະໂຫຼ. ສອງທາງເນາະ ດັນ ຈັບໂລດ ຈັບໂລດກໍໄດ້. ກຳລັງຊິປ່ຽນສາຍໄຟຈ້າ. ໂອ້ຍ ເມື່ອຍເດ້ພີ່ນ້ອງເອີຍ. ເຮັດຈະເບິດມື້ບໍ່ໄດ້ຈັກເທື່ອ ເມື່ອຍ ເມື່ອຍເບິ່ງ ເມື່ອຍຖ້າເບິ່ງ. ນີ້ແຫຼະຊີວິດຄົນໂສດ ມີອະໄລກໍຕ້ອງດູເອງຈ້າ. ດູບໍ່ ເບິ່ງບໍ່ເປັນດອກ ແຕ່ກໍເບິ່ງຊື່ໆນີ້ລະ. ປ່ຽນສາຍໃໝ່ ສາຍເກົ່າຄ່ະ ສາຍເກົ່າມັນເຫຼັກຄ່ະ. ທໍ້ແທ້ຄັບ ບໍ່ມີເທົ່າໃດແຮ່ງກະຊ້ຳເຕີມເນາະ. ກວ່າຈະມາເຖິງມື້ນີ້ໄດ້ເມື່ອຍພີ່ນ້ອງເອີຍ ຫຼາຍຢ່າງຫຼາຍແນວ ເປັນໜີ້ບ້າງ ອີ່ຫຍັງບ້າງ ສຳມະພິຫຼາຍຢ່າງປົນເປກັນໄປ ກວ່າຈະໄດ້ສົມບູນຂະໜາດນີ້ກໍໄດ້. ພໍເຮັດເຮືອນແລ້ວສົມບູນ ບັດໄຟບັດບໍ່ມີບັນຫາ ບັດນີ້ບໍ່ແມ່ນຊິຖືກຕັ້ງ 4500 ພຸ້ນພີ່ນ້ອງ ເງິນກວ່າຊິຫາໄດ້. ກວ່າຈະເສັດຝົນກໍມາແລ້ວຈ້າ ບັດນີ້ຊິແລ້ວຂ້ອຍຢູ່ບໍ່ຄະ ຝົນມາແລ້ວຈ້າ. ເມື່ອຍເດ້ ແລ້ວຖອນຂ້ອຍເມື່ອຍ ນັ່ງເຝົ້າເບິດມື້ແລ້ວ. ຈັ່ງຊີ້ລະເຮັດບໍ່ແລ້ວບໍ່ທົ່ວ. ທີ່ຈິງຕອນເຮັດເລີ່ມແລກເຮົາບອກແລ້ວເດ້ວ່າເຮືອນເຮົາຕ້ອງຕິດແອ ຕ້ອງອີ່ຫຍັງ ແບບວ່າຕ້ອງໃສ່ສາຍໄຟໃຫຍ່ອີ່ຫຍັງໃຫ້ມັນພໍ ວ່າເຮົາຕ້ອງໃສ່ສາຍໄຟ ບອກວ່າ ພໍ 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 ເພິ່ນວ່າ. ເຮົາກໍເບິ່ງບໍ່ເປັນເນາະ ບັດມາມື້ນີ້ເພິ່ນວ່າເປັນນຳສາຍໄຟ ເພາະມັນເກີດບັນຫາດຸ ສາຍໄຟມັນບໍ່ພໍ ສາຍໄຟມັນບໍ່ດີ ທໍລະມານ. ຢູ່ດີກໍມາເສຍເງິນຖິ້ມອີກແລ້ວ 4-5,000. ມີບໍ່ພ້າເຈົ້ານະ? ບໍ່ມີໃດ ມີແຕ່ມີດ. ຄືວ່າແຫຼະພີ່ນ້ອງ ເຮົາກໍຢູ່ໂຕຄົນດຽວເນາະ ຈັ່ງຊີ້ແຫຼະ ບໍ່ມີໃຜເບິ່ງໃຫ້ ເຮົາກໍເບິ່ງບໍ່ເປັນ ຈັ່ງຊີ້. ແຕ່ເລື່ອງເຂົ້າໄຟມີໃຜເບິ່ງເປັນດອກ ແຕ່ວ່າເບິ່ງບອກໄວ້ ເຮົາກໍບອກຢູ່ວ່າ ເຮົາໃຊ້ໄຟຟ້າແຮງ ເອົາສາຍນ້ອຍມາໃສ່ໃຫ້ເຮົາ ເຮົາຢາກເຮັດເຮືອນແລ້ວບໍ່ມີຜູ້ເບິ່ງໃຫ້ຄືເກົ່າ. ໃຜບໍ່ມັກລົບກວນຍາດພີ່ນ້ອງພ້ອມພັນຫຼານ. ຝົນລົງເມັດອີກແລ້ວ ຈັກຊິແລ້ວແລ້ວບໍ່ຄະ? ນອນກໍນອນບໍ່ໄດ້ ມັນຮ້ອນ. ເພິ່ນເຮັດໃຫ້ໃໝ່ເລີຍຈ້າ ລາຄາ 4,500 ພີ່ນ້ອງ. ເອົາມາຕິດເຊບຕີນີ້ໃໝ່ ອັນໂຕໃຫຍ່ນີ້ໃຫຍ່ກວ່າເກົ່າສອງເທົ່າ. ເຂົາໃຫ້ໃສ່ກະດານສະວິກໃຫຍ່ໃຫ້ອີກອັນໜຶ່ງ ແລ້ວກະເດີນສາຍໄຟໃຫ້ໃໝ່ເບິດ. ໂອ້ ໃສ່ທໍ່ຖ້າຍັງໃຫ້ໃໝ່ເບິດ ເດີນທໍ່ໃຫ້ໃໝ່. ແລ້ວກະປ່ຽນສາຍເຂົ້າໃໝ່. ເມື່ອຍ ເບິດມື້ຍັງບໍ່ແລ້ວຢູ່ພີ່ນ້ອງເອີຍ ນັ່ງເຝົ້າຈະບໍ່ໄດ້ເຮັດຫຍັງ. ຊີວິດເມື່ອຍ ມີແຕ່ແນວເປັນ. ຫວັງວ່າຄັ້ງນີ້ຈະເປັນລອບສຸດທ້າຍນະຄະ ທີ່ສ້ອມໄຟຄ່ະ ສາມຄັ້ງແລ້ວຄ່ະ ຄັ້ງໜຶ່ງກໍບໍ່ແມ່ນໜ້ອຍໆ. ຜູ້ຂ້າກໍບໍ່ຈັກຊິເວົ້າຈັ່ງໃດພີ່ນ້ອງເອີຍ ເຮົາກໍເບິ່ງບໍ່ເປັນຈັ່ງໃດລະ ມີບັນຫາກໍຕ້ອງຍອມຮັບ. ແຕ່ເຮັດສອງລະບົບໄປໃຫ້ ໃສ່ສາຍໄຟສາຍມັນ ເພິ່ນວ່າ ມັນຈະດີບໍ່ດີບໍ່ຮູ້. ມາແລ້ວນະ ມາ ສຽງໃດມັນດັງຢູ່ ເບິ່ງເດີ ຂ້ອຍຊິເໝາະລົງເດີ ແມ່ນບໍ່? ແມ່ນບໍ່? ໄດ້ ຮະ? ນ້ຳມັນຊິຄ່ອຍດອກ ຄັນປິດນະ. ຍັງດັງຢູ່ບໍ່? ບໍ່ ແລ້ວ ຖືກແລ້ວ ໄດ້. ເອົາ ເພິ່ນເປັນສະວິກໃຫຍ່ ຖ້າລົງແລ້ວປິດເບິດບໍ? ແມ່ນ ແມ່ນ ໂຕນີ້ເດີ ໂຕນີ້ເດີ ໂຕນີ້ແມ່ນສັກເສື້ອຕົວຫົວ ແຕ່ຊິແມ່ນໂຕໃດກໍຕໍ່ທາງເທິງ ເຂົາເອົາລົງມາໃສ່ເລີຍ ຢູ່ເທິງພຸ້ນ ມັນກ່ຽວໄປພຸ້ນ ໂຕນີ້ນະ ໂຕສຸດທ້າຍນະ ແຕ່ວ່າໜ້າບ້ານບໍ່ຈັກເນາະ. ຈັກເດ ໜ້າບ້ານມັນກໍເປີດກະດານນັ້ນເດ້. ຮະ? ຈັກແຫຼະ. ນີ້ໆ ໂຕນີ້ນີ້ ນີ້ ຂ້ອຍເຫັນສາຍມັນມາແຕ່ພຸ້ນແລ້ວກໍຕໍ່ເຂົ້າເລີຍ ຈັກຊິແມ່ນຫຍັງໂຕນີ້ ແຕ່ມັນໄດ້ ເອົາໄປກວມມາຫຳ ໄປກວມມາຫຳ.